ໄມ່ເປັນທຳ. ທຳໄມຈີນມາສັ່ງປະເທດອື່ນ ແລະ ປະເທດອື່ນໄປສັ່ງຈີນໄມ່ໄດ້ລະ? ຄຽດ ເຫັນມາເລເຊຍບໍ່ເອົານຳ ລະຄຽດ ທ້າວສີ ຄຽດ. ມື້ວານນີ້ໃດ ທ້າວສີສັ່ງໃຫ້ມາເລເຊຍຖອຍ ຢຸດການຮ່ວມມືກັບອາເມລິກາ ຢຸດທຸກສິ່ງທຸກຢ່າງ ຢຸດການຄົ້ນຄວ້າໃນທະເລ. ທັງໂຄສົກ ທັງລັດຖະບານ ທັງສີຈິ້ນຜິງໂດຍຕົງເລີຍ ເປັນຂະບວນອອກມາ. ນີ້ ດັ່ງນັ້ນ ຈີນມີເປົ້າໝາຍຍຶດອາຊຽນໄວ້ໃນອ້ອມອົກ ແລະ ຄອບງຳທາງເສດຖະກິດ ແລະ ການເມືອງ ຕົງໄໝ? ມັນໜ້າບຸດມຸ້ຍໄປເລີຍແມ່ນບໍ່? ນີ້ ແລ້ວຄົນເຮົານີ້ຟັງຢູ່ນີ້ເຂົ້າໃຈບໍ່ລະ? ພວກເຈົ້າລະໄປສົນແຕ່ເລື່ອງອື່ນ ເລື່ອງແນວນີ້ພວກເຈົ້າບໍ່ສົນໃຈ. ພວກການຕໍ່ສູ້ທັງຫຼາຍ ຢາກຈະຕໍ່ສູ້ ແຕ່ຕໍ່ສູ້ຜິດເປົ້າໝາຍ ໄປເອົາແນວສິ່ງທີ່ໄມ່ເອົາ ມັນກໍເປັນຄວາມກະທູ້ກະທັງກຽດຊັງກັນໄປລ້າໆຊື່ໆ. ຈະເປັນຊ້າຍຈະເປັນຂວາ ແຕ່ຕໍ່ສູ້ບໍ່ເອົາຜະເດັດການ ແລ້ວກໍແລ້ວກັນ ແລ້ວບໍ່ເອົາຄອມມິວນິດ. ໂທດ. ເຂົ້າໃຈຢູ່ບໍ່ເນາະ ລຸງເວົ້ານີ້ກໍໄດ້ ພວກເຈົ້າເຂົ້າໃຈຢູ່ບໍ່ເນາະ? ຄັນພວກເຈົ້າເຂົ້າໃຈນີ້ນະ ມັນຊິບໍ່ຫຼົງທາງໃດ. ແມ່ນບໍ່ຕາ? ເຮົາຕ້ອງເບິ່ງພື້ນຖານວ່າບ້ານເຮົານີ້ເປັນຫຍັງເຂົາມາໂຄສະນາລັດທິຄອມມິວນິດໄດ້ ໂຄສະນາປັ້ງປັ້ງຢູ່ທີວີຫັ້ນນະ ກໍເພາະໂລກປະຊາທິປະໄຕເປີດກວ້າງ ປ່ອຍໃຫ້ເຫັນຕ່າງໄດ້ ແຕ່ຝ່າຍປະຊາທິປະໄຕໄມ່ໄດ້. ຖ້າມັນໄມ່ໄດ້ກໍແປວ່າຕ້ອງຈຳກັດຊິ. ເພາະວ່າຖ້າເຂົາໂຄສະນາໄດ້ແບບປະເທດລາວເມື່ອກ່ອນ ປະເທດລາວເມື່ອກ່ອນເປັນປະຊາທິປະໄຕ ພະລາຊາພະເຈົ້າແຜ່ນດິນ ເປັນປະເທດປະຊາທິປະໄຕອັນມີພະມະຫາກະສັດຊົງເປັນປະມຸກໃນລາວເມື່ອກ່ອນ. ຄອມມິວນິດໂຄສະນາໄດ້ທຸກວັນໃນລາວ ພັກການເມືອງຄອມມິວນິດແຕ່ງປັ້ນເລື່ອງຂຶ້ນວ່າ ຈັບຫົວໜ້າຄອມມິວນິດຢູ່ໃນໂພນເຄັງ ເອົາໄປຂັງໄວ້ໂຕນຄຸກ. ທີ່ຈິງແລ້ວບໍ່ແມ່ນ ເຂົາຮ້ອງວ່າກັກຊົ່ວຄາວ ເຣຊິເດັນຊື່ໆ ກັກຊົ່ວຄາວ. ມັນກໍຫາວ່າໄປຂັງໄວ້ໃນຄອກມ້າ ມັນເວົ້າໄດ້ ມັນຫາເລື່ອງ. ທີ່ຈິງບໍ່ແມ່ນ ມັນປັ້ນເລື່ອງຂຶ້ນມາເບິດ ມັນເສກສັນປັ້ນເລື່ອງ ເຂົາຮ້ອງວ່າມັນໂຄສະນາຊວນເຊື່ອ. ລັດຖະບານພະລາຊະອານາຈັກລາວເມື່ອກ່ອນກໍປ່ອຍໃຫ້ມັນໂຄສະນາຢູ່ນັ້ນແຫຼະ. ບໍ່ໄດ້ປິດປາກມັນ ບໍ່ໄດ້ຈັບ ບໍ່ໄດ້ຫາ ບໍ່ໄດ້ຫ້າມຫຍັງ. ຄົນລາວກໍເລີຍຫຼົງເຊື່ອມັນ. ມັນແຕ່ງເສກສັນປັ້ນແຕ່ງຄືເບິດ ມັນຫາເລື່ອງ. ພະນັກງານລະດັບຂ້າລາຊະການກໍເຊື່ອມັນ. ສັ່ງນາຍພົນ ສັ່ງນາຍພັນ ສັ່ງທະຫານ ສັ່ງຕຳຫຼວດ ວ່າໂຕເອງບໍ່ມີເອກະລາດ. ລາວແດງມັນວ່າມັນບໍ່ມີເອກະລາດ ມັນຢາກໄດ້ເອກະລາດ. ແລ້ວດຽວນີ້ 50 ປີມາແລ້ວ ມັນໄດ້ບໍ່ເອກະລາດ? ລາວເປັນຫົວເມືອງຂຶ້ນແກວ ລາວເປັນຫົວເມືອງຂຶ້ນເຈັກ ລາວເປັນທາດຣັດເຊຍ ໄດ້ບໍ່ເອກະລາດ? ຖາມມຶງແດ່ ບັກທອງລຸນ ບັກສອນໄຊ. ຂອບຄຸນມາກຄັບ ນະລົງ. ຖ້າຄົນໄທຄົນລາວຕື່ນຕົວທາງການເມືອງ ດີຢ້ຽມ. ຖ້າໄດ້ຟັງລຸງປຽບທຽບນີ້ອາດຈະເຂົ້າໃຈເພີ່ມຂຶ້ນເນາະ. ກໍຂອບໃຈລຸງແດ່ແມ້ ຄັນເວົ້າຈັ່ງຊັ້ນກໍໄດ້. ເວົ້າໃຫ້ແປນປານນີ້ນະ ເລິກປານນີ້ນະ ຍັງບໍ່ເຂົ້າໃຈ ຍັງບໍ່ຂອບໃຈ ພໍຄວາມກໍບໍ່ໄດ້ເດ້ເນາະ. ແມ່ນບໍ່ລະ? ເພາະວ່າລຸງຜ່ານມາແລ້ວ ລຸງເຫັນແລ້ວ. ບາດນີ້ເຂົາຜິດກັນຫັ້ນນະ ຄົນລາວ ຄົນໄທ ຄົນອັນນີ້ຜິດກັນ ທີ່ບໍ່ເຂົ້າໃຈຄອມມິວນິດເປັນແນວໃດ ເສລີເປັນແນວໃດ ບໍ່ຈັກວ່າອັນໃດ ມົ້ວເລີຍດຽວນີ້ນະ. ຄົນເກີດໃໝ່ແຮ່ງບໍ່ເຂົ້າໃຈ ງົງປານໄກ່ຕາແຕກ. ງົງ ເພາະເຂົາໃຊ້ເລື່ອງເສລີ ເຂົາໃຊ້ເລື່ອງການປາກໄດ້ ວ່າເປັນນີ້ນະ ເຂົາລະສວຍໂອກາດ. ຂອບໃຈພິທັກ ຂອບຄຸນລຸງວ່າຊັ້ນ. ລຸງເອົາຄວາມຈິງມາປຽບທຽບນະ ຢ່າໄປໂກດລຸງນະ ໃຫ້ເຂົ້າໃຈຄວາມເປັນຈິງ ໄມ້ຊ້າຍຈັດຂວາໂພດ ໄມ້ຂວາໂພດ ຊ້າຍຈັດໂພດ ໄມ້ຂວາໂພດ ໄມ້ຊ້າຍຈັດໂພດ. ໃຫ້ເອົາຫຼັກການປະຊາທິປະໄຕ ໄມ່ໃຊ່ພັກເຮົາກໍໄມ່ໃຊ່ວ່າເຂົາເປັນຄົນຊົ່ວທັງໝົດ. ແມ້ແຕ່ໃນພັກຄອມມິວນິດກໍບໍ່ໄດ້ໝາຍຄວາມວ່າຊົ່ວເບິດທຸກຄົນໃດ໋ ສູ່ເຈົ້າ. ຄອມມິວນິດລາວແດງຫັ້ນນະ ບໍ່ໄດ້ຊົ່ວເບິດທຸກຄົນ. ຊົ່ວຕັ້ງແຕ່ບັກສອນໄຊ ຊົ່ວຕັ້ງແຕ່ບັກທອງລຸນ ຊົ່ວຕັ້ງແຕ່ຜູ້ໃຫຍ່ມັນນັ້ນແຫຼະ. ຄັບ ໃຫ້ຕ້ອງເຂົ້າໃຈເລື່ອງນີ້ນະ. ໃນໂລກທີ່ເຂົາພັດທະນາແລ້ວ ເຂົາຕ້ອງພັດທະນາເລື່ອງຄວາມຄິດ, ເຂົາຕ້ອງຍອມຮັບຄວາມຄິດ. ຖ້ານະໂຍບາຍຂອງພັກແຕ່ລະພັກມັນດີ ມັນກໍເກີດປະໂຫຍດໃຫ້ປະເທດຊາດບ້ານເມືອງລະຄັບ. ທຸກພັກກໍຕ້ອງປົກຄອງດ້ວຍລະບອບກົດໝາຍທີ່ຂຽນໄວ້. ຖ້າໃຄລະເມີດກໍເອົາໄດ້ ແຕ່ຢ່າຫາເລື່ອງໃຫ້ກັນນະ. ນີ້ ຖ້າປົກຄອງໄປ 4 ປີ ໄມ່ເກີດຜົນ ທີໜ້າເຂົາກໍປົດລົງໂດຍໄມ່ໄດ້ທຳອະໄລ ປົດລົງ. ປະຊາຊົນມີປາກກາປົດລົງ. ປາຍປາກກາປົດລົງ ຂີດແລະປົດລົງ. ສັ່ງປົດໄດ້ ປະຊາຊົນສັ່ງປົດ, ແຕ່ພວກເລືອກຕັ້ງກໍຕ້ອງເປັນປະຊາທິປະໄຕນະ. ຄະນະກຳມະການເລືອກຕັ້ງໄມ່ໃຊ່ ຄະນະກຳມະການເລືອກຕັ້ງໃນປະເທດແຄນາດານີ້ ເຂົາໄມ່ເອົາຄົນເດີມນະ. ເຂົາໄມ່ມີຄະນະກຳມະການປະຈຳນະ. ເຂົາຕັ້ງສະເພາະກິດຂຶ້ນມາທຸກຝ່າຍ. ເຂົາເລືອກຈາກພັກການເມືອງມາ. ພັກການເມືອງຂອງລິເບີໂຣເອົາມາ 10 ຄົນ, ພັກການເມືອງຄອນເຊີວາຕິບເອົາມາ 10 ຄົນ, ພັກການເມືອງເດໂມແຄຣັດເອົາມາ 10 ຄົນ, 30 ເປັນຄະນະກຳມະການເລືອກຕັ້ງ. ເລືອກໃນຊຸດນີ້ ມີເລືອກປະທານເລືອກຕັ້ງໃນຄະນະນັ້ນ. ຈົບເລືອກຕັ້ງແລ້ວກໍຈົບ. ສານເຂົາໄມ່ມີສານລັດຖະທຳມະນູນ, ເຂົາມີສານກາງ, ສານໃຫຍ່, ສານສູງສຸດ, ສານທ້ອງຖິ່ນ, ຈົບ. ເຂົາໄມ່ມີສານລັດຖະທຳມະນູນ, ເຂົາມີສານໃຫຍ່ Supreme Court, ເຂົາມີ Supreme Court. ດັ່ງນັ້ນ ໄມ່ມີໃຄຈະເຂົ້າຂ້າງໃຄ, ໄມ່ມີໃຄຈະອຽງໃຄ, ອັນນີ້ນະ ເຫັນບໍ່ລະ? ອ້າວ ມີຄຳຕອບຂຶ້ນມາໃໝ່, ນະດົງເວົ້າວ່າ ນັກການເມືອງສີສົ້ມກໍມີຝ່າຍຂວາລຸງນັ້ນ. ອັນນັ້ນແຫຼະລຸງເວົ້າ, ມັນມີທຸກກຸ່ມຢູ່ໃນຫັ້ນນະ. ເພາະເຂົາເລືອກເພື່ອໃຫ້ໄດ້ໄຊຊະນະມາເປັນນາຍົກ ແລ້ວເຂົາຈະໄປຕາມນະໂຍບາຍນັ້ນ. ແຕ່ລະພັກມີປະສົມ, ລຸງເຊື່ອວ່າແຕ່ລະພັກມີປະສົມເນາະ. ຂອບໃຈນະດົງທີ່ໃຫ້ຄວາມກະຈ່າງແຈ້ງນະ. ແມ່ນ, ລຸງອະທິບາຍວ່າການາດານີ້ບໍ່ມີແບບນັ້ນ. ເຂົາເລືອກ, ເລືອກແລ້ວເຂົາກໍສະຫຼາຍໄປ. ຖ້າຫາກວ່າບໍ່ເປັນທຳ ເຂົາກໍຢຸດ, ເຂົາກໍເລືອກໃໝ່. ຖ້າຄະນະກຳມະການເຂົາໄປກວດສອບແລ້ວ ມີຝ່າຍໜຶ່ງມາທ້ວງຂຶ້ນ, ມີຫຼັກຖານຄົບ, ເຂົາກໍເລືອກໃໝ່. ໄມ່ໄດ້ຍຸບພັກ ໄມ່ໄດ້ອະໄລ ໄມ່ມີ. ເພາະເກືອນຈະເປັນພັກການເມືອງບໍ່ແມ່ນງ່າຍເດ້ ຊິມາຍຸບກັນຫຼິ້ນໆນະ. ເຂົາບໍ່ໄດ້ຍຸບພັກ, ເຂົາບໍ່ໄດ້ຫາເຫດຍຸບພັກ, ບໍ່ມີ. ເພາະວ່າການຍຸບພັກນີ້ມັນຄືກັ່ນແກ້ງ ສຳລັບໃນປະເທດຕ່າງປະເທດເນາະ. ຂອບຄຸນເດີ ພິທັກເດີ ທີ່ເຫັນ ທີ່ບອກໃຫ້ເຂົ້າໃຈ ເພາະລຸງບໍ່ເຂົ້າໃຈເດ້. ແນວໃດລຸງໄມ່ຮູ້, ລຸງໄມ່ເຂົ້າໃຈວ່າມັນເກີດອະໄລຂຶ້ນ, ລຸງກໍຕ້ອງຖາມນະ. ໄມ່ໃຊ່ລຸງຈະໄປເຫັນຢູ່ພາຍໃນຂອງໃນພັກນັ້ນ, ລຸງໄມ່ເຫັນນະ. ລຸງອາດຈະຕິດຕາມຕະຫຼອດ. ໃນການເມືອງລຸງຕິດຕາມໝົດນະ ໃນປະເທດໄທນີ້ນະ. ສີເຫຼືອງລຸງກໍຕິດຕາມທຸກຝ່າຍເລີຍແຫຼະ, ສີເຫຼືອງກໍໄດ້ ສຸເທບບໍ, ອະພິສິດບໍ, ຕິດຕາມໝົດແຫຼະ. ນັກການເມືອງນະ. ມາໃນເພື່ອໄທກໍຕິດຕາມໝົດ ຕັ້ງແຕ່ສີແດງ ຕັ້ງແຕ່ມາຮອດເຖິງເພື່ອໄທ ຮອດແດງ. ແຕ່ກີ້ລຸງກໍເຊື່ອຈະຕຸພອນ ເຊື່ອວ່າມີແນວທາງຄັກ ບາດແລ້ວລະປ່ຽນໄປຕາມນັ້ນ ເປັນກະປອມປ່ຽນສີ ລຸງກໍເລີຍບໍ່ເອົາ. ຖ້າເປັນພັກໃດ ລຸງຢາກໃຫ້ເປັນພັກນັ້ນ ລະຢູ່ນັ້ນນະ. ຕິດຕາມອີກ ມັກອີກ ມາສົ້ມ ລຸງໄປຕິດຕາມອີກ ໄປຕິດຕາມແຕ່ພິທາສົ້ມນີ້ນະ. ໄທຢຸດຊົ່ວຄາວພາສີກັບອາເມລິກາ. ແມ່ນ ລຸງກໍຟັງຂ່າວຄືກັນເນາະ ຟັງຂ່າວຄືກັນ. ລຸງເວົ້າມື້ກ່ອນວ່າເຂົາລົງໂທດນັກລົງທຶນໄທທີ່ມີການພົວພັນກັບພະມ້າ ຄໍເຊັນເຕີ ເຂົາຍຶດຊັບ ມີ. ຕ້ອງຮຽນຮູ້ຕິດຕາມນະໂຍບາຍພັກລຸງຄັບ ຕິດຕາມທຸກພັກ. ລຸງໄມ່ໄດ້ເຂົ້າພັກໄຫນນະ ແຕ່ໄມ່ໃຊ່ເປັນກາງນະ ລຸງໄມ່ເປັນກາງ ໄມ່ຍອມເປັນກາງນະ. ຕິດຕາມທຸກພັກ ນິຍົມໄດ້ບຸກຄົນ ແລະ ຖ້າພັກໄຫນມີນະໂຍບາຍດີກໍຊອບ ແຄ່ນັ້ນ. ເຫັນບໍ່ລະ? ຕິດຕາມທຸກພັກເດີ. ນີ້ແຫຼະ. ດັ່ງນັ້ນ ເລື່ອງການທີ່ວ່າເຈົ້າມັກບໍ່ມັກ ເຈົ້າເວົ້າໄດ້ເດີຕາ. ບໍ່ມັກກໍວ່າບໍ່ມັກ. ເວົ້າໄດ້. ຄືລຸງບໍ່ມັກສົນທິ ລຸງກໍວ່າບໍ່ມັກ. ຕິດຕາມຜູ້ອື່ນລຸງກໍບໍ່ໄດ້ປານໃດ ແຕ່ວ່າສົນທິລຸງບໍ່ມັກ. ລາວກໍເວົ້າດີເດ້ ບາງຄັ້ງເດ້ ລາວເກັ່ງເວົ້າເດ້. ລຸງບໍ່ມັກ ເຫັນບໍ່? ແນວບໍ່ມັກລຸງກໍບໍ່ມັກ. ມີຄົນນິຍົມຈີນຫົວຢູ່ໃນຈີນ ມີບາງກຸ່ມນະ ລຸງກໍບໍ່ມັກອີກ ອັນນັ້ນກໍໄດ້. ເພາະລຸງມັກເສລີນິຍົມ ລຸງມັກປະຊາທິປະໄຕເສລີນິຍົມ ລຸງ. ສີຂອງລຸງແມ່ນໂຕນີ້ ສີຂອງລຸງນະ. ເນາະ. ແລ້ວໃນອາຊຽນນີ້ ບາດນີ້ສະຫຼຸບ ໃນອາຊຽນນີ້ ຖ້າເກີດສົງຄາມ ລຸງເວົ້າອີກແລ້ວມື້ວານນີ້ນະ ມື້ນີ້ກໍເວົ້າອີກ ຖ້າເກີດສົງຄາມ ເໝືອນດັ່ງສົງຄາມໂລກຄັ້ງທີສອງ ເຊເພວ່າຜົມສົ່ງລຸງ ໄດ້ນັ້ນແຫຼະ ເປັນຫຍັງກໍໄດ້ ແຕ່ວ່າຕ້ອງເປັນປະຊາທິປະໄຕນະ ທຸກພັກນັ້ນແຫຼະ ພັກໄຫນກໍໄດ້ ແຕ່ມີຫຼັກການປະຊາທິປະໄຕພໍ. ຖ້າມັນໄມ່ດີຕໍ່ໄປກໍປ່ຽນພັກໃໝ່ໄດ້. ທຸກພັກການເມືອງມັນດີທຸກພັກນັ້ນແຫຼະ ແຕ່ນະໂຍບາຍນັ້ນຈະພິສູດຈົນຈັບໄດ້ ກິນໄດ້ໄໝ? ແມ່ນ ນ້ອງທະນະພອນ ໂຕນີ້ຖືກ. ຖ້າເຈົ້າມານັ່ງປົກຄອງແລ້ວ ເຈົ້າມາເປັນລັດຖະບານແລ້ວຫັ້ນນະ ລຸງພູດເພື່ອໄທໜ້ອຍໜຶ່ງນະ ເພື່ອໃຫ້ເປັນທຳນະ. ເພື່ອໄທລຸງກໍຊອບເມື່ອເບື້ອງຕົ້ນ ຕອນອຸ້ງອິ້ງຂຶ້ນມາເບື້ອງຕົ້ນ ລຸງກໍ ໂອ້ ຄືຊິໄປດີລະລູກສາວ ຄົນໜຸ່ມມາ ບໍ່ປະສົບການກໍບໍ່ເປັນຫຍັງ ຜູ້ໃຫຍ່ຜູ້ເຖົ້າກໍມີເຍອະ ແຕ່ມາສຸດທ້າຍກໍອຽງໄປຫາຈີນ ພັກນີ້ນະ ສຸດທ້າຍອຽງໄປຫາຈີນ ດ້ວຍຄວາມກົດດັນອະໄລກໍໄມ່ຮູ້ແຫຼະ ກໍໄປຫາຈີນ ພ້ຽນໄປຕອນສຸດທ້າຍ ພ້ຽນໄປຈົນວ່າລົ້ມເອງໃດ໋. ພ້ຽນໄປຂະໜາດນັ້ນໃດ໋ ເພື່ອໄທນີ້ກໍໄດ້. ພ້ຽນໄປຈົນຂະໜາດນັ້ນ. ດັ່ງນັ້ນ ເຂົາທຳເຂົາເອງນະ. ມີອຳນາດແລ້ວ ຫຼືວ່າເຂົາມີຂໍ້ຜູກມັດບໍ ເຮົາບໍ່ຮູ້. ມັນພ້ຽນໄປເອງນະ. ແຕ່ໃນອະນາຄົດຕໍ່ໄປນີ້ຈະກັບມາໄດ້ໄໝ? ຍັງງົງຢູ່ເດີ ວ່າຈະກັບມາໄດ້ບໍ່? ຄັ້ງນີ້ເສຍ